ດີ ນັ້ນກໍຄື ຫອບຝັນຂ້າມໂຂງຄ່ະ ງານເພງແລກໃນຊີວິດຂອງນ້ອງທິດາລາວນະຄະ. ເຮົາໄດ້ກັບມາແລ້ວ ເຮົາໄດ້ກັບມາເຕັມຮູບແບບ 100% ແລ້ວຄ່ະ. ຕ້ອງຂອບຄຸນໄປເຖິງພີ່ໜຸ່ຍ ລາຍໄທນະຄະ ທີມງານ One RPM ທຸກໆທ່ານດ້ວຍນະຄະ ທີ່ປະສານງານທຸກຢ່າງເລີຍ ເຄລຍທຸກຢ່າງນະຄະ ໄປຕິດຢູ່ຕົງໄຫນ ໃຜເອົາໄປອະໄລຍັງໄງນະຄະ ໄປນຳເອົາຄືນມາຈົນໄດ້ຄົບທຸກແພລດຟອມເລີຍນະຄະ ທີ່ມິດສາຊີບໄດ້ນຳໄປສ້າງລາຍໄດ້ເຂົ້າກະເປົາເຈົ້າຂອງຢູ່ຫຼາຍເດືອນເຕີບຄ່ະນະຄະ. ຕອນນີ້ກໍໄດ້ກັບມາເປັນຂອງບ້ານສີວິໄລຮຽບຮ້ອຍແລ້ວ ເຖິງແມ້ວ່າເຮົາຈະໄມ່ມີລາຍໄດ້ ໃຊ່ຄ່ະ ເຖິງແມ້ວ່າເຮົາຈະໄມ່ໄດ້ຕອນປາຍ ຕອນທີ່ຍອດວິວໄມ່ໄດ້ພຸ່ງແຮງເໝືອນເມື່ອກ່ອນແລ້ວນະຄະ ເຖິງຊິໄດ້ລາຍໄດ້ບໍ່ເຕັມເມັດເຕັມໜ່ວຍແລ້ວລະ ມັນເອີ້ນວ່າກິນຫາງກະທິ ເພາະຫົວກະທິເຂົາກິນເບິດແລ້ວນະຄະ. ແຕ່ມັນກໍດີໃຈຕົງທີ່ວ່າເຮົາໄດ້ເພງກັບມາໃຫ້ລູກສາວແລ້ວ ເພາະວ່າຄັນບໍ່ໄດ້ຄືນມາເດຄະ ຈະນ້ອງທິດາຮ້ອງ ຫຼືໃຜຮ້ອງກໍຈະຂຶ້ນຕິດລິຂະສິດຂອງໄອ້ກາເຊັງເນີ້ຍຕະຫຼອດເລີຍນະຄະ. ເອົາລະພີ່ນ້ອງ ນັ້ນກໍຄືສຽງຂອງແມ່ເຜິ້ງເນາະ ທີ່ອອກມາວ່າກ່ຽວກັບເລື່ອງລິຂະສິດເພງຂອງນ້ອງທິດາລາວ ນັ້ນກໍຄືເພງຫອບຝັນຂ້າມໂຂງເນາະ ເຊິ່ງເປັນເພງແຈ້ງເກີດຂອງນ້ອງເລີຍລະ ເພງໂຕນີ້ ຖືວ່າເປັນບົດເພງທີ່ເຮັດໃຫ້ພໍ່ແມ່ພີ່ນ້ອງ FC ທຸກໆທ່ານຮູ້ຈັກກັບນ້ອງທິດາລາວ ກໍຍ້ອນບົດເພງນີ້ເນາະ ທີ່ພໍ່ພູ ສີວິໄລ ເພິ່ນໄດ້ແຕ່ງຂຶ້ນມາ ແລ້ວກະເປັນບົດເພງທີ່ແຈ້ງເກີດຂອງນ້ອງເລີຍເນາະ ສຳລັບເພງຫອບຝັນຂ້າມໂຂງ. ເຊິ່ງເຮົາກະໄດ້ເວົ້າກັນໃນເບື້ອງຕົ້ນແລ້ວວ່າເນາະ ສຳລັບເພງຫອບຝັນຂ້າມໂຂງນີ້ ຫຼັງຈາກທີ່ປ່ອຍອອກມາໄດ້ປະມານ 2-3 ມື້ພີ່ນ້ອງ ຫຼັງຈາກນັ້ນກະແສຕອບຮັບກະຖືວ່າມາດີ ແລ້ວມັນກະຈະມີແມວມາຂະໂມຍຫັ້ນລະ ກະມີຄົນທີ່ຂະໂມຍໄປລ່ອຍຈົດລິຂະສິດກ່ອນເນາະ ນັ້ນກໍຄືເປັນຊາວຕ່າງຊາດພຸ້ນລະເນາະ ຊື່ວ່າຈັ່ງໃດບຸ ແມ່ເຜິ້ງເວົ້າໄປຫວ່າງໜຶ່ງນີ້ ພໍ່ສອນເອງກໍບໍ່ຄ່ອຍຈື່ປານໃດ ມີບັກຕ່າງຊາດບັກນັ້ນ ທີ່ມັນມາລ່ອຍຈົດລິຂະສິດຂອງເພິ່ນໄປເນາະ ອັນນີ້ຂໍເວົ້າຄຳຫຍາບເລີຍເດີພີ່ນ້ອງເດີ. ແລ້ວຫຼັງຈາກນັ້ນ ອາຈານພູ ສີວິໄລ ກໍໄດ້ໂຕ້ແຍ້ງໄປຫຼາຍຮອບ ກໍຖືກເດ້ງກັບຄືນມາ ຜູ້ໃດເອົາໄປຄອບເວີ ກໍຖືກເດ້ງກັບຄືນມາ ວ່າແຕ່ໄດ້ຍິນສຽງ ແມ່ນແຕ່ສຽງສົດກໍບໍ່ໄດ້ ກໍບໍ່ຜ່ານເນາະ. ຕອນນັ້ນກໍຖືວ່າເປັນສ້າງຄວາມທີ່ວ່າເຮັດໃຫ້ອຸກມົກອຸກໃຈລະ ສຳລັບຜູ້ເພິ່ນສ້າງງານຫັ້ນນະເນາະ ສຳລັບບົດເພງນີ້ ບົດເພງຫອບຝັນຂ້າມໂຂງນີ້ລະ ຕິດແດງກັນໄປໝົດເລີຍ ບໍ່ວ່າຈະເປັນທາງສາຍຄອບເວີ ບໍ່ວ່າຈະເປັນທາງຕົ້ນສະບັບ ບໍ່ວ່າຈະເປັນທາງສະແດງດ້ານໜ້າເວທີ ບໍ່ວ່າຈະເປັນສະແດງສົດ ແມ່ນຫຍັງຕ່າງໆ ຖືວ່າຕິດແດງກັນ ອຶກກະທຶກດຶງນອງໄປເລີຍ. ແມ່ນແຕ່ທາງທີ່ວ່າເພິ່ນເປັນເຈົ້າຂອງງານເນາະ ກໍຄືອາຈານພູ ສີວິໄລ ເພິ່ນເປັນເຈົ້າຂອງຄ້າຍ ເພິ່ນກໍຍັງຕິດຄືກັນຕອນນັ້ນ. ແລ້ວບັດນີ້ນີ້ ຕອນນີ້ນີ້ໄດ້ຮັບຂ່າວດີ ກໍຄືໄດ້ກອບກູ້ກັບຄືນມາແລ້ວເນາະ. ກະກ່ອນອື່ນໝົດ ກະທາງພໍ່ສອນເອງກະຂໍຄວາມດີອົກດີໃຈນຳອາຈານພູ ສີວິໄລ ທີ່ເພິ່ນໄດ້ກອບກູ້ເອົາບົດເພງດັ່ງກ່າວນີ້ຄືນມາໄດ້ 100% ເລີຍເນາະ. ແລ້ວກະຂໍຂອບອົກຂອບໃຈໄປນຳທາງຜູ້ດູແລລິຂະສິດ ນັ້ນກໍຄືບໍລິສັດລາຍໄທອິນດີ້ເນາະ ເຊິ່ງທີ່ເພິ່ນໄດ້ເຂົ້າມາດູແລໃນເລື່ອງລິຂະສິດຂອງໝ່ອງນີ້ເນາະ ໃຫ້ອາຈານພູ ສີວິໄລ ໄດ້ຄີ້ຄາຍກັນ ແລ້ວກໍຖືວ່າກອບກູ້ເອົາຄືນມາທຸກຢ່າງ ທຸກເມັດທຸກໜ່ວຍເລີຍເນາະ. ຕອນນີ້ນີ້ກໍໄດ້ຖືວ່າເພງຫອບຝັນຂ້າມໂຂງເປັນລິຂະສິດຂອງບ້ານສີວິໄລ 100% ແລ້ວຕອນນີ້ເນາະ. ສຳລັບແມ່ເຜິ້ງເອງ ເພິ່ນກໍໄດ້ກ່າວຕື່ມອີກວ່າເນາະ ນັ້ນກໍຄື ຖ້າຜູ້ໃດເອົາໄປຄອບເວີ ຫຼືເອົາໄປເຮັດຢູ່ໃນແພລດຟອມຕ່າງໆເນາະ ບໍ່ວ່າຈະເປັນທັງຢູທູບເບີ ຫຼືຄຣີເອເຕີເນາະ ຈະເອົາເພງນ້ອງໄປຣີແອັກຊັນ ຫຼືວ່າຈະເອົາເພງນ້ອງໄປປະກອບພາບ ມີຫຍັງຕ່າງໆຫັ້ນນະ ບໍ່ວ່າຈະເປັນທັງບ້ານຝ້າ ບ້ານແດງ ບ້ານດຳ ທຸກໆແອັບເນາະ ກໍສາມາດເອົາໄປໄດ້ແລ້ວພີ່ນ້ອງ. ຖ້າຫາກມີການກໍລະນີທີ່ວ່າຕິດລິຂະສິດຂຶ້ນມາບາດນີ້ເນາະ ກໍຖືວ່າເປັນລິຂະສິດຂອງບ້ານສີວິໄລ 100% ລະເດີພີ່ນ້ອງເດີ ຕອນນີ້ເນາະ ສຳລັບເພງຫອບຝັນຂ້າມໂຂງ. ພີ່ໆນ້ອງໆຄ່ະ ຫຼັງຈາກນີ້ນະຄະ ຜູ້ໃດທີ່ຊິຮ້ອງເພງຫອບຝັນຂ້າມໂຂງ ຫຼືວ່າງານເພງໃນບ້ານສີວິໄລຄ່ະ ຖ້າເອົາໄປຮ້ອງແລ້ວນະຄະ ຕິດຂຶ້ນວ່າລິຂະສິດທິດາລາວສີວິໄລ ຫຼືວ່າລິຂະສິດທີ່ເປັນນາມສະກຸນສີວິໄລຕໍ່ທ້າຍນະຄະ ກໍຄືຈະເປັນລິຂະສິດຂອງບ້ານສີວິໄລເອງ. ຖ້າສົມມຸດວ່າພີ່ນ້ອງເອົາໄປໂຄເວີຄ່ະ ແລ້ວມັນຂຶ້ນແຈ້ງເຕືອນນະຄະ ຢາກຈະເຄລມສິດເນາະ ສາມາດສົ່ງລິງຂອງຄລິບນັ້ນທີ່ໂຄເວີນະຄະ ເຂົ້າມາທາງແຊັດກ່ອງຂໍ້ຄວາມຂອງເພຈພໍ່ພູສີວິໄລໄດ້ເລີຍນະຄະ. ດຽວເຮົາຈະປົດລັອກໃຫ້ ຈະປົດເຄລມໃຫ້ນະຄະ ໃຫ້ຜູ້ທີ່ເອົາໄປໂຄເວີນະຄະ ສາມາດສ້າງລາຍໄດ້ຈາກຄລິບນັ້ນໄດ້ແບບເຕັມເມັດເຕັມໜ່ວຍເລີຍ ໃຫ້ 100% ໄປເລີຍນະຄະ. ພີ່ນ້ອງຮ້ອງໄດ້ລ້ານວິວກໍເອົາໄປເລີຍຄ່ະ ລາຍໄດ້ຂອງລ້ານວິວໄດ້ເທົ່າໃດກໍເອົາໄປເລີຍ. ປະເດັນໜຶ່ງເນາະ ສຳລັບສາຍໂຄເວີເນາະ ທີ່ຍ້ອງກັນຢ່າງປານຍ້ອງຍານາງພຸ້ນລະ ທີ່ເວົ້າວ່າໃຫ້ກັບພໍ່ສອນຕອນນັ້ນ ກໍສາລະພັດພັນເພເນາະ ທັງສ່ວນຫຼາຍແມ່ນແອັບດຳເດີພີ່ນ້ອງ. ພໍ່ສອນເຈີໜັກກວ່າໝູ່ເລີຍ ແອັບດຳເນາະ ເອົາເພງນ້ອງໄປຮ້ອງແນວນັ້ນແນວນີ້ ໄດ້ຜ່ານການອະນຸຍາດຈາກອາຈານພູສີວິໄລແລ້ວບໍ່ ແນວນັ້ນແນວນີ້ ເວົ້າໄປສາລະພັດພັນເພ ຜູ້ທີ່ເພິ່ນບໍ່ຮູ້ຈັກຫັ້ນນະ ກໍຄືວ່າເອົາ ສຳລັບຜູ້ທີ່ເພິ່ນຮູ້ ເພິ່ນກໍເຂົ້າໄປຕອບຢູ່ໃນຄອມເມັນນັ້ນລະ ແທນພໍ່ສອນເອງເນາະ. ພໍ່ສອນບໍ່ໄດ້ທັນໄປຕອບດອກ ແຕ່ວ່າພໍ່ສອນອ່ານເບິດທຸກຂໍ້ຄວາມເດີ ເພາະວ່າດົນໆ ພໍ່ສອນເອງກໍຈະເຂົ້າໄປເທື່ອໜຶ່ງເນາະ ແອັບດຳ ເພາະວ່າບໍ່ອີ່ຫຼີອີ່ຫຼໍ ພໍ່ສອນບໍ່ເຂົ້າໄປປານໃດ ແລ້ວກໍຍັງມາລາມເຖິງແອັບແດງ ແອັບແດງກໍມີຄືກັນເນາະ ເອົາເພງຂອງນ້ອງທິດາລາວໄປຮ້ອງ ໄດ້ຮັບອະນຸຍາດຈາກອາຈານພູສີວິໄລແລ້ວບໍ່ ໄດ້ຮັບອະນຸຍາດຈາກເຈົ້າຂອງຕົ້ນສະບັບແລ້ວບໍ່. ອັນນີ້ກໍຄືອາຈານພູສີວິໄລເພິ່ນແຈ້ງມາແລ້ວເນາະ ກໍຄືວ່າໃຫ້ເອົາໄປໂຄເວີໄດ້ທຸກຜົນງານຂອງບ້ານສີວິໄລລະ ທັງໝົດທັງມວນເລີຍລະພີ່ນ້ອງ. ເພິ່ນບໍ່ໄດ້ຫວງເດີພີ່ນ້ອງເດີ ບໍ່ໄດ້ຫວງເລື່ອງລິຂະສິດຈັກໜ້ອຍ. ແຕ່ວ່າຕອນນີ້ນີ້ກໍຖືວ່າເພງຫອບຝັນຂ້າມໂຂງເນາະ ສະບັບໂຄເວີຂອງນ້ອງວຽງແກ້ວ ຈຳປາລາວ ກໍເດີນທາງໄປທີ່ 160,000 ວິວແລ້ວຕອນນີ້ນີ້ເນາະ ກໍຖືວ່າເປັນເພງທີ່ເຮັດໃຫ້ຄົນຮູ້ຈັກນ້ອງວຽງແກ້ວ ຈຳປາລາວຫຼາຍຂຶ້ນ. ສຳລັບຄົນທີ່ບໍ່ຮູ້ອີໂນ່ອີເນ່ແມ່ນຫຍັງ ກະມາຟັງຄລິບນີ້ນຳກັນຫັ້ນລະເນາະ. ພໍ່ສອນກະຊິເອົານີ້ ຊິເອົາອັນຂໍ້ຄວາມຂຶ້ນໃຫ້ເບິ່ງ ແຕ່ລະຂໍ້ຄວາມ ໂອ້ຍ ເຫັນແລ້ວເປັນຕາປວດເສັ້ນຕົວະພີ່ນ້ອງ. ຈັກຜູ້ຊິເວົ້າອີ່ຫຍັງໃຫ້ກະມີ ບາງເທື່ອນີ້ກະໄປຕອບເອງເອີເອງ ບາງເທື່ອນີ້ກະໄປຖາມຕົວເອງ ແລ້ວກະຕອບເອງກະມີ. ພໍ່ສອນຊິຂຶ້ນໃຫ້ເບິ່ງເປັນແຕ່ລະສະເຕັບ ແຕ່ລະສະເຕັບໄປເນາະ. ນີ້ຕາມຂໍ້ຄວາມນີ້ລະພີ່ນ້ອງ. ແມ່ນຜູ້ໃດເວົ້າວ່າໃຫ້ພໍ່ສອນແດ່ຊີ້ ກະຖືວ່າພໍ່ສອນເອງກະບໍ່ໄດ້ຖືສາດອກເນາະ. ສ່ວນຫຼາຍກະພີ່ນ້ອງກະຮັບຮູ້ໝົດແລ້ວ ທີ່ໄປທີ່ມາເນາະ. ເວົ້າວ່າທີ່ໄປທີ່ມາກ່ອນ ທີ່ໄປທີ່ມາກ່ອນຊິມາເຮັດຄລິບນີ້ ແລ້ວກ່ອນຊິມາສ້າງຊ່ອງນີ້ຂຶ້ນມາ ນັ້ນກໍຄືໄດ້ຮັບການອະນຸຍາດຈາກອາຈານພູສີວິໄລເດີພີ່ນ້ອງ ເພາະວ່າພໍ່ສອນເອງກໍໄປຖາມເພິ່ນເປັນທີ່ຮຽບຮ້ອຍແລ້ວເນາະ ຂໍອະນຸຍາດສ້າງຊ່ອງເປັນພໍ່ສອນມາເລົ່າ ກະຫຼາຍໆເລື່ອງລາວທີ່ມາເວົ້ານົວຫົວມ່ວນກັນ ແລະກະມີຂ່າວດີມາບອກກັນ ແລ້ວກະຖືວ່າມີເລື່ອງລາວຕ່າງໆກ່ຽວກັບບ້ານສີວິໄລ ພໍ່ສອນເອງກະຊິພະຍາຍາມມາເລົ່າມາເວົ້າສູ່ພີ່ນ້ອງເຮົາຟັງເນາະ. ສຳລັບຄລິບນີ້ເອງ ພໍ່ສອນກະຊິຂໍລາໄປກ່ອນ ພົບພໍ້ກັນໃໝ່ໃນຄລິບໜ້າ. ກະຢ່າລືມຝາກເຂົ້າໄປຕິດຕາມ ກົດໄລ ກົດແຊໃຫ້ພໍ່ສອນແດ່ເດີເນາະ ເພື່ອສົ່ງກຳລັງແຮງໃຈໃຫ້ພໍ່ສອນເຮັດຄລິບຕໍ່ໆໄປສູ່ພີ່ນ້ອງເຮົາເບິ່ງເຮົາຊົມ. ສຳລັບຄລິບນີ້ກະຊິຂໍລາໄປກ່ອນ. ສະບາຍດີ.